ଆକେ କମାରି ହଟା ଯାଉ। ହଟା ଯାଉ, ହଟା ଯାଉ। ଅଫିସିଆଲି ପଇସା ଦିଆଯାଉ। ଦିଆଯାଉ, ଦିଆଯାଉ। ଅଫିସିଆଲି ପଇସା ଦିଆଯାଉ। ଦିଆଯାଉ, ଦିଆଯାଉ। ମୁଇଁ ପଦ୍ମିନୀ ସାହୁ, ସିକ୍ୟୁରିଟି ଗାର୍ଡ, SDH ପଦମପୁରରୁ ଆସିଛେଁ। ଆମର୍ EPF, ESI ଆମର୍ କିଛି ବି କ୍ଲିୟର ନାଇଁ ହେବାର୍, ଆମକୁ ସେଟା କ୍ଲିୟର କରାଯାଉ। ପ୍ରତ୍ୟେକ ମାସର 10 ତାରିଖ ଆମକୁ ଅଫିସରେ ଦରମା ଦିଆଯାଉ। ଆର୍ ଆମେ ଦେଖୁନ୍, ଆସିକରି ତ ଆମେ ଭଡ଼ା ରହୁଛୁଁ, ଆମେ ଗରିବ ହଉଁ ବୋଲିକରି କାମଟେ ଆସିକରି କରୁଛୁଁ, ଆମକୁ ପଇସାର ଦରକାର ବୋଲିକରି। ଆର୍ ସେମାନେ ଆମକୁ କିଛି ପଇସା ପତର ବି ଟିକେ ଠିକ୍ ସେ ନାଇଁ ଦେବାର୍, 2 ମାସେ 3 ମାସେ ବି ଦଉଛନ୍। ଆର୍ ଆମେ କେନ୍ତା କରି ହେଲେ ଚଲମୁ? ଆମେ ତ ବାହାରୁ ଆସିକରି ଘର ଭଡ଼ା ମାନେ ନେଇକରି ଚଲୁଛୁଁ। ଯଦି ଆମର୍ କିଛି ପଇସା ଠିକ୍ ସେ ନାଇଁ ଦେବେ, ଗୁଟେ ଜାଗାରେ 500 ବେଲେ ଗୁଟେ ଜାଗାରେ 1000 ଟଙ୍କା ଦଉଛନ୍, ଆମେ ସେ ଜିନିଷ୍ କେନ୍ତା କରି ଚଲି ପାରମୁ? ସବୁବେଲେ ଆମକୁ ଏନ୍ତା କରବାର୍ ମାନେ କାଣା? ଆରୁ ଆମେ କଲେକ୍ଟର ବି, SDMO, CDMO କିଏ କିଛି କଥା ବି ଶୁନବାର୍ ନାଇଁ। ତ ଆମେ କେନ୍ ଅସୁବିଧା ଆମର୍ 6 ମାସ 7 ମାସ ହେଲାନ EPF କିଛି ନାଇଁ ପଡ଼ବାର୍। ଆମର୍ କେନ୍ସି ପଇସା, ଏରିୟର ପଇସା ବି କ୍ଲିୟର ନାଇଁ ହେବାର୍। ଆମର୍ ସେ ସବୁ କ୍ଲିୟର କରାଯାଉ। ଆଉ ଆମକୁ ଅଫିସ ନ 10 ତାରିଖ, ପ୍ରତ୍ୟେକ ମାସର 10 ତାରିଖ ଅଫିସ ନ ପଇସା ଦିଆଯାଉ। ଆମେ ଆମର୍ କଥା ତ ଆମେ 13 ତାରିଖ ଆସିଥିନୁ, ଆମର୍ କଥା କିଛି ଶୁନଲେ ନାଇଁ। ଶୁନମୁ ବୋଲିକରି ବି କହିଥିଲେ, କିଛି ନାଇଁ ଶୁନଲେ। ଆଜି ଯଦି ଆମର୍ କଥା ନାଇଁ ଶୁନବେ ବୋଲେ ଆମେ ଏଇ ଜାଗାରେ ବସିକରି ଆନ୍ଦୋଳନ କରମୁ, ଆମେ ଏଇ ଜାଗାରେ ନାଇଁ ଉଠୁଁ ଆଜି। ମୁଇଁ SDH Padampur security guard. ମୁଇଁ ମୋର୍ ନାଁ ହଉଛେ ସୁଧାଂଶୁ ସୁନା। ଆଉ ମୁଇଁ ଆବାର୍ ମାନେ ହଉଛେ କଲେକ୍ଟର ଅଫିସକେ ଆମେ ଆଇଛୁଁ, ସବୁ ଟୋଟାଲ ଷ୍ଟାଫ୍ ଆଇଛୁଁ, ବରଗଡ଼ ଡିଷ୍ଟ୍ରିକ୍ଟ ଯେତେ ଅଛନ୍ ସବୁ ଆଇଛୁଁ। ଆଉ ଆମର୍ ଦାବି ହଉଛେ ଆଜ୍ଞା, ଆମର୍ EPF, ESI clear କେଭେ ନାଇଁ କରବାର୍। ଆଉ ଯେନ୍ L&K tender ଅଛେ, ସେ ବହୁତ ଭାବ୍ ବେବ୍ କରୁଛେ, ପଇସା ପତର କିଛି ଭଲସେ ଠିକ୍ ଭାବେ ନାଇଁ ଦେବାର୍, ମାସକ ମାସ ପଇସା ନାଇଁ ଦେବାର୍ ଆଜ୍ଞା। ଆଉ ଅନନେସେସରି ପଇସା ଦରମା ଜବରଦସ୍ତି କାଟୁଛେ ଆଜ୍ଞା, ଯେନ୍ଟା କି କେନ୍ ଜାଗାରେ 500 କାଟଲେ, କେନ୍ ଜାଗାରେ 700 ଟଙ୍କା। ଯଦି ଦରମା 500 ଦଉଛେ ବେଲେ ଆଜ୍ଞା, ଦରମା କାଟଲା ବେଲେ 1000 କାଟୁଛେ ଆଜ୍ଞା। ସେ ଜାଗାରେ ଠିକ୍ ଟାଇମରେ ଦରମା ନାଇଁ ଦେବାର୍ ଆଜ୍ଞା। ଆଉ ଆମକୁ ଗୁଟେ ଜିନିଷର ଦାବି ଏ, ଆମକୁ ଅଫିସ ଆଡ଼ୁ ଦରମା ମିଲୁ ଆଜ୍ଞା। ଆଉ L&K କେ ପୁରା ହଟା ଯାଉ, କାଏଁଯେ କି L&K ର ଟେଣ୍ଡର ପୁରା ଖରାପ, ଯେନ୍ଟା କି ବହୁତ ଖରାପ ଆମର ବହୁତ। ଆମେ ଦେଖୁନ୍ ଆଜ୍ଞା, ଆମର ତିନି ତିନିଟା ଚାରି ଚାରିଟା ଛୁଆ ପିଲା, ଆମେ ଘର ଦୁଆର ଛାଡ଼ିକରି ବହୁତ ଦୂର ଦୂରକେ କାମ କରି ଆଉଛୁଁ। ବିଲକୁଲ ଆମର ଦରମା ଠିକ୍ ଭାବେ ଦେବା ନାଇଁ ଆଜ୍ଞା। ଆଉ ଯେତେ କହେଲେ ବି ନାଇଁ ମାନବାର୍। ଆଉ ଅସୁବିଧା ଆଜ୍ଞା ହଉଛେ ଟେଣ୍ଡର ମାନେ ଠିକ୍ ଭାବେ ଦରମା ନାଇଁ ଦେବାର୍ ଆଜ୍ଞା। ପ୍ଲସ୍ ESI arrear କିଛି ତୋର ଟୋଟାଲି ଏରିୟର ପଇସା ବି ଆଜ୍ଞା ନାଇଁ ଦେବାର୍ ଆମକୁ। ଏରିୟର ପଇସା ଯେତେ ତାର ମାନେ ଅଛେ, 3-4 ମାସ ଯେତେ ହେଲାନ ଆଜ୍ଞା ନାଇଁ ଦେବାର୍ ବିଲକୁଲ। ଆଉ ଯେତେ ଜାଣା ହେଲେ ବି ପଇସା ବିଲକୁଲ ନାଇଁ ଦେବାର୍। ଆଜି ଆମେ ହେଲାନ ଆଜ୍ଞା 13 ତାରିଖ ଆସିଥିନୁ ଆଜ୍ଞା, ଆମେ ସାତଟା ଆମର ଏଇଟା ଦେଇକିରି ଦେବାର୍ ଲାଗି ଆସିଥିନୁ ଆଜ୍ଞା, ଦେଇଥିନୁ 13 ତାରିଖ ଆଜ୍ଞା। ଆମେ ଜିଲ୍ଲାପାଳ ଅଫିସ, କଲେକ୍ଟର ଅଫିସ ଯାଇଥିନୁ ଆଜ୍ଞା, ସେନୁ ଦେଇଥିନୁ, CDMO ଅଫିସରେ ବି ଦେଇଥିନୁ, ସେନୁ ବି ଆମର କଥା ନାଇଁ ଶୁନଲେ। ଆଜି ଆବାର୍ ଲାଗି ବାଧ୍ୟ ହେନୁ ଆଜ୍ଞା। ତାର୍ ମାନେ ଯେନ୍ କଥା କହିଥିଲେ ଆମକୁ 7 ଦିନ ଭିତରେ କ୍ଲିୟର କରିଦେମୁ ସବୁ ଜିନିଷକେ ବୋଲିକିନା, କେନି ଜିନିଷ କ୍ଲିୟର ନାଇଁ କରି ଆଜ୍ଞା। ଦରମା ମାନେ ଦେଇ ଦେଇଛନ୍ ଆଜ୍ଞା, କେନ୍ ଜାଗାରେ 500 ବେଲେ କେନ୍ ଜାଗାରେ 1000, ହେ ହିସାବ ଦରମା ଦଉଛନ୍ ଆଜ୍ଞା, କେନ୍ ଜାଗାରେ ଠିକରେ ଦରମା ନାଇଁ ଦେବାର୍। ଆମେ ପାଇଛୁଁ ଆଜ୍ଞା, କାଲି ଦେଇଛନ୍ ଆଜ୍ଞା। ଆଉ ବହୁତ ଜିନିଷ ବି ହେଇଛେ ଆଜ୍ଞା ଏ ଭିତରେ। ଆମକୁ ମାନେ ଫୋନ କରିକିରି 12-1 ବଜେ ତକ୍ ମାନେ କହିଛନ୍, ମାନେ ତମେ ପଇସା ନେଇଯ ଆଉ କାମ ଠିକ୍ ଭାବେ କର, ଇ ଷ୍ଟ୍ରାଇକ୍ ଫ୍ରାଇକ୍ କିଛି ନାଇଁ କର ବୋଲିକିନା ଆଜ୍ଞା। ଆଉ କେତେ ଜାଗାରେ 12-1 ବଜେ ତକ୍ ବି କହିଛନ୍, ତମେ ଯଦି ଷ୍ଟ୍ରାଇକ୍ କରିଯିବ ବୋଲେ ଆଜ୍ଞା, ଦରମା ତମର କାଟି ଦିଆହେବା, ପ୍ଲସ୍ ତମକୁ ଚାକିରିରୁ ବହିଷ୍କାର କରାଯିବା ବୋଲିକିନା। ଇଟା କାଣା ଆଜ୍ଞା, ମାନେ ସୋଚ୍ ସୋଚ୍ କି ଇଟା ଧମକି ଦଉଛନ୍ ଆଜ୍ଞା ଧୁମଟେ। ଦାବି କାଣା? ଇହାଦେ କାଣା ଦାବି? ଏଇ ଦାବି ଆଜ୍ଞା, L&K କେ ହଟାଯାଉ, ଅଫିସ ଆଡ଼ୁ ଦରମା ମିଲୁ, ଆମର ESI, EPF ସବୁ କ୍ଲିୟର କରାଯାଉ, ଆମର ଯେନ୍ଟା ଅଛେ, ଆମର ଯେନ୍ଟା ପଇସା ରହିଯାଇଛେ, ସେ ପଇସାକେ ଆମକୁ କ୍ଲିୟର କରିଦଉନ୍ ଆଜ୍ଞା। ହେତ୍କି ଦାବି ଆଜ୍ଞା। ଦାବି ପୂରଣ ନାଇଁ ହେଲେ ଆଜ୍ଞା, ଆଜିରୁ ଆଜ୍ଞା ଆମେ ଆଇଛୁଁ, ହେଥିର୍ ଲାଗି ଆଇଛୁଁ, ଆମେ ଏଛେନ୍ନୁ ମାନେ ଆନ୍ଦୋଳନରେ ବସିଯିମୁ ଆଜ୍ଞା, ମାନେ ଅନଶନ କରମୁ ଆଜ୍ଞା ଏଠାନେ କଲେକ୍ଟର ଅଫିସରେ। ହଁ, ଆମେ ତାଙ୍କର ଅଭିଯୋଗ ପାଇଛୁ, ତାର ଉପରେ ଆମେ ଡେଟ୍ ଫିକ୍ସ କରିଥିଲୁ, ଆର୍ ତାର ତଦନ୍ତ ଚାଲିଛେ ଯେ କେ କାଣା ଅସୁବିଧା ହେଇଛେ, ଆଉ ସେ ଉପରେ ଆମେ ପଦକ୍ଷେପ ନେଇକରି ତାଙ୍କୁ ଆମେ ଜଷ୍ଟିସ୍ ଦେବୁ। ମାନେ ବାର ବାର ଆସିକି ଅଭିଯୋଗ କରୁଛନ୍, ବହୁତ କିଛି ତାଙ୍କୁ ଦିଆ ନାଇଁ ଯିବାର। ଆମେ ଯେନ୍ସି କମ୍ପାନୀ କରେ, ସେ କମ୍ପାନୀ ଅଭିଯୋଗଟା ଆମେ ପାଇଛୁ, ଆର୍ ସେଇଟା ବର୍ତ୍ତମାନ ତଦନ୍ତ ଚାଲିଛି। ସାର୍, ଯେତେ ଥର ଇ କମ୍ପାନୀ ମାନେ ଚେଞ୍ଜ ହଉଥିବା, ସବୁ ଥର ଏନ୍ତା ପ୍ରୋବ୍ଲେମ ମାନେ ହଉଥିବା ସାର୍? ଆପଣ ମାନେ ଟେଣ୍ଡର ଆସୁଥିବା, ଆମେ ଇନକେ ଦୌଡୁଥିବା। ଆପଣମାନେ ପଇସା ନାଇଁ ପାଇଲେ ଆମକୁ ଲିଖିତ ଆକାରରେ ଜଣାନ୍ତୁ, ତୁରନ୍ତ ଆପଣ ଜଣାନ୍ତୁ, ଆମେ ପଦକ୍ଷେପ ନେବୁ। ଆଜ୍ଞା, ସେ ଜାଗାରେ ଆଜ୍ଞା, ଅନସ୍କିଲ୍, ହାଇ ସ୍କିଲ୍, ମିଡିୟମ ସ୍କିଲ୍ କଥା କୁହାସେ, ତାଙ୍କୁ ଆଜ୍ଞା ଯେତ୍କି ଦେବା କଥା, କେନ୍ ତାଙ୍କୁ କେତେ ଟଙ୍କା ଦିନକେ ପାଇଲେ ବଢ଼ିଆ ହେବା, କହନ୍ତୁ ଆପଣ? ଆମର ସରକାରୀ ରେଟ୍ ହିସାବରେ ଆମର ଶ୍ରମିକ ଭାଇମାନେ ଚାର ଭାଗରେ ବିଭକ୍ତ ଅଛନ୍: ଅନସ୍କିଲ୍, ସେମି ସ୍କିଲ୍, ସ୍କିଲ୍ ଏବଂ ହାଇଲି ସ୍କିଲ୍। ଏବଂ ଆମର 18 ଜୁଲାଇରୁ ସେଇଟା ଅନସ୍କିଲ୍ଟା ହେଇଛେ 400 କେତେ, 452 ଏବଂ 400, ସରି, 400, 400 ନାଇଁ, ଆପଣଙ୍କର 400, 450, 500, 400, 450, 500, 550, 600। ତ ଏମାନେ କେନ୍ ସ୍କିଲ୍ ଆସୁଛନ୍ ଆଜ୍ଞା? ଏମାନେ ସେମି ସ୍କିଲ୍ରେ ଆସିବେ, ସିକ୍ୟୁରିଟି। ତାଙ୍କୁ ସେମି ସ୍କିଲ୍ରେ ଆଜ୍ଞା ସେମାନେ ଆସୁଛନ୍, କିନ୍ତୁ ତାଙ୍କୁ ସେ ହିସାବେ ଦରମା ମିଲବାର୍ ନାଇଁ, କାଣା କହିବେ? ନାଇଁ, ସେମାନେ ଦରମା ପାଉଛନ୍, ବାକି କେତେ ପ୍ରୋବ୍ଲେମ୍ ହଉଛେ ବୋଲି କହୁଛନ୍, ସେଟା ଆମେ ସର୍ଟ ଆଉଟ୍ କରୁଛୁଁ। ଆମର ସେମି ସ୍କିଲ୍ ଯେନ୍ ଗଭର୍ଣ୍ଣମେଣ୍ଟ ରୁଲ୍ ହିସାବେ ଦରମାଟା ବଢୁଛେ, ସେଟା ଫିର୍ ସେ ଲେଟର ହେଲେ ଯାଇକି ସେ କମ୍ପାନୀ ଆମକୁ ଦେମୁ ବୋଲି କହୁଛେ, ସେଟା କେନ୍ତା କରମୁ? ସେଟା ଆପଣଙ୍କର ଯୋଉ CDMO ସେ ଦେଲା ପରେ ସେ ପେମେଣ୍ଟ କରବା। ମାନେ ଆମର ଯେନ୍ ଗଭର୍ଣ୍ଣମେଣ୍ଟ ତ ଗଭର୍ଣ୍ଣମେଣ୍ଟ ଡିକ୍ଲେୟାର କରିଦଉଛେ ନା? ହଠାତ୍ ବଢ଼ିଗଲା ପରେ ଏମାନେ ବଢ଼େଇକିରି ଫେର୍ ଆପଣଙ୍କର ଏଜେନ୍ସି ପେମେଣ୍ଟ କରିବେ। ଆପଣ ଜଣାବେ, ପଇସା ନି ପାଇଲେ ଆପଣ ଆମକୁ ଜଣାବେ, CDMO ଜଣାବେ। CDMO କହୁଛନ୍ କି ଆମକୁ ଲେବର ଅଫିସ ବାଲେ ଚିଠି ନା କରବା, ତାହେଲେ ଚିଠି କଲେ କି ଆମେ ଫେର୍ କମ୍ପାନୀ କେ ଚିଠି କରମୁ। ଆମେ କରିଛୁ, ଆପଣ ଚିଠି କରିଛୁ। ପର ଡେ ୱେଜେସ୍ କାଣା ଆମର? ଆପଣ କହିଲେ ପରେ, ଆପଣଙ୍କର ଚାରି ପ୍ରକାର ଅଛି। ନାଇଁ, କେତେ ଟଙ୍କା? ଆମେ ଯଦି ଅଛୁ ମାନେ ଆମର କେତେ ଅଛି? ଇହାନି ବର୍ତ୍ତମାନ କେତେ ଅଛି, ଆର୍ ବର୍ତ୍ତମାନ କେତେ ହେବା? ଦରମାଟା ଆକ୍ଚୁଆଲି କେତେ ପାଏମା? ସେ ହିସାବ କାଉଣ୍ଟ କରମୁ ନା, ବୋଲେ ମିଲି। ଆମରଟା 500, 550 ଟଙ୍କା। ଆମର, ଶୁଣ, ଶୁଣ, ଆମର ଚାରି ପ୍ରକାର labour: unskilled labour, semi skilled labour, skilled labour, highly skilled labour। ଏବଂ ଅନସ୍କିଲ୍ ଲେବର ପାଇଁ 450 8 ଘଣ୍ଟାକେ, ସେମି ସ୍କିଲ୍ ଲେବର 500, ସ୍କିଲ୍ ଲେବର 550, ହାଇଲି ସ୍କିଲ୍ ଲେବର 600। ସାର୍, ସେମି ସ୍କିଲ୍ ହିସାବେ 500 ହେଲେ, ହଁ, ଏ 26ଟା ଡ୍ୟୁଟିକେ ଆମର 13,000 ହଉଛେ। ଆମର 7,700, 7,800 କେନ୍ତା ପାଉଛେ? ସେଟା ଆପଣ କାଣା ପ୍ରୋବ୍ଲେମ୍ ହେଇଛେ ମତେ ଲେଖିକି ଦଉନ୍, ମୁଇଁ ଭେରିଫାଏ କରିବି କାଣା ହେଇଛେ ଯେ। ଆପଣ ଲେଖିକି ଦଉନ୍ କେନ୍ଟା କାଣା ପାଇଛେ, ଆମେ ସେଟା କର୍ମା। ମୁଇଁ ଆପଣଙ୍କୁ ବି କହିଛେ ଆଗରୁ, କାଣା କାଣା କେତେ ପାଇଛନ୍ ଲେଖିକି ଦଉନ୍, କେନ୍ଟା ନାଇଁ ପାଇ ହିସାବ କରିକି। ଶୁଣନ୍ତୁ ଆଜ୍ଞା, ସେମାନେ ଟିକେ, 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 ବାରମ୍ବାର ଆଜ୍ଞା ସେମାନେ ଅଭିଯୋଗ ଉପରେ ଅଭିଯୋଗ କରୁଛନ୍, କଲେକ୍ଟର ଅଫିସ ଘେର ଦଉଛନ୍, ବିଭିନ୍ନ ଅଫିସ ମାନେ ଦୌଡ଼ୁଛନ୍, ତାଙ୍କର ଦାବିଟା ଆଜ୍ଞା କେନ୍ତା? ଆମର ଚାଲିଛେ, ଚାଲିଛେ, ଡେଟ୍ କରା ହେଇଥିଲା, ସେମାନେ ଆସିଥିଲେ, ଚାଲିଛେ ଆମର। ତ ଆଜ୍ଞା, କେତେ ଦିନ ଭିତରେ ତାଙ୍କୁ ଆଜ୍ଞା ନ୍ୟାୟଟା ମିଲବା? ସେ 15 ଦିନ ଟାଇମ୍ ନେଇଛନ୍, ତାର ଭିତରେ ଆମେ ନେମୁ। ଇମାକୁ ବି ଆମେ ଆଡଭାଇସ୍ କରୁଛୁ, ଆମେ ଦଉନ୍ ବୋଲିକିନା। ସାର୍, ଯଦି 3 ତାରିଖ ଟେଣ୍ଡର ଯାଉଛେ ସାର୍, ଯଦି ଅଲଗା କିଏ ଯଦି ପାଉଛେ ବେଲେ ସାର୍, ଆମକୁ ସେ ପଇସାଟା ଯେନ୍ ଯଦି ନାଇଁ ଦେଲେ? ଆପଣ ଯାର୍ ନେ କାମ କରିଛନ୍, ଯାର୍ ପାଖେ, ସେ ଦେବେ। ସାର୍, ସେ ତ କିଛି ନାଇଁ ସାର୍, ଦେବେ, ସେ ଦେବେ। ଆପଣ ଦେବେ, ଯାର୍ ପାଖେ କାମ କରିବେ ସେ ଦେବେ। କିଏ ପଲାଲା, କିଏ ଗଲା, ମତଲବ ନାଇଁ, ଯାର୍ ନ କାମ କରିଛନ୍ ଆପଣ, ସେ ଦେବେ। 1 ମନ୍ଥର ସାଲାରୀ ବନ୍ଦ ହେଇଯାଇଥିଲା ସାର୍, ଯଦି ସେ ସାଲାରୀକେ ଯଦି ଆପଣ ଲେଖିକିରି ଜଣାଲେ ସିନା ହେବ। ଆପଣ ଖାଲି ଜଣାଲେ କେମିତି ହେବ? ବି ସେମ୍ ପ୍ରୋବ୍ଲେମ୍ ହେଇଥିଲା, ଆପଣଙ୍କୁ ଜଣା ହେଇଥିଲା, ଥାନାକେ ଆସିଥିଲେ। ପାଇଥିଲେ, ଆପଣ ପାଇଲେ। ଆପଣ ବି ଲେଟର କହିଥିଲେ କି ସବୁ ପଇସା କ୍ଲିୟର କରାଯାଉ। ଆପଣଙ୍କର ସାମ୍ନାରେ ହେତେବେଲେ ହସ୍ପିଟାଲ ବାଲେ ହାତ ଟେକି ଦେଇଥିଲେ କି PF, ESI ଆମେ ଦେଇ ନାଇଁ ପାରୁ, ଯେନ୍ଟା ପେଣ୍ଡିଂ ସାଲାରୀ ଅଛେ, ଜଷ୍ଟ ପେଣ୍ଡିଂ ସାଲାରୀ ଖାଲି ଦେଇ ପାରମୁ, ହେଟା ବି PF, ESI କାଟି କରି। ବେଲେ ଆମର PF, ESI ଯେନ୍ ଏଇଟା ଇହାଦେ ଜମା ରହିଯାଉଛେ, ଏଇଟା ତ ଫେର୍ ହାତ ଟେକି ଦେବେ। ନାଇଁ, ନାଇଁ, ଆପଣଙ୍କୁ ଯଦି ସେମାନେ ପେମେଣ୍ଟ କରିଦେଇଛନ୍ ଏଜେନ୍ସିକେ, ଏଜେନ୍ସି ଦେବା। ପେମେଣ୍ଟ ନାଇଁ କରିଥିଲେ ଆପଣଙ୍କୁ ଦେବା ନା। ତ ହାତ ଟେକି ଦଉଛେ, ଟେଣ୍ଡର ଗଲା ପରେ ମୁଇଁ ମୁଦେଲା ହେଇଗଲି। ମୁଇଁ କହୁଛେଁ ରହ। ଆପଣ ସେ ଜାଗାରେ ବୋଇଲେ ଯେ, ମାନେ ବୋଇଲେ, ଯେହେତୁ ସିକ୍ୟୁରିଟି ଗାର୍ଡ ଚେଞ୍ଜ ହେଇଗଲେ, ଯେନ୍ତା କହୁଛେ, ସେ ବୋଲଛେ, ମୁଇଁ ତାର ଲାଗି ଦାୟୀ ନାଇଁ ବୋଲଛେ। ସିକ୍ୟୁରିଟି ଗାର୍ଡ ଚେଞ୍ଜ କଥା ନାଇଁ କହବା, ଏଜେନ୍ସି ଚେଞ୍ଜ କହୁଛେ। ଏଜେନ୍ସିର ମୁଇଁ କହୁଛେ। ଏଜେନ୍ସି ଚେଞ୍ଜ ହେଲେ ବି ଯଦି ସେମାନେ, ଦେଖୁନ୍, ଆପଣ ଦରମାଟା ମିଲୁଛେ, ଗୁଟେ ମାସ ପୁରିଗଲା, ସେମାନେ ପଇସା ପାଇବେ। ଯଦି ପଇସା ନାଇଁ ପାଇଲେ, ସେମାନେ ଆମକୁ ଜଣାବାର କଥା। ଏଜେନ୍ସି ଯେନ୍ ହଉଛେ, ଏଜେନ୍ସି ମାନେ ଗଭର୍ଣ୍ଣମେଣ୍ଟ ତ ନୁହେଁ, ସବୁ ପ୍ରାଇଭେଟ ବାଲେ। ପ୍ରାଇଭେଟ ବାଲା। ସେମାନେ ମନ କଲେ ଦେବେ, ନାଇଁ ବି ଦିଅନ୍। ନାଇଁ ଦେଲେ ଯାର୍ ନ କାମ କରୁଥିବେ ସେ ଦେବା। ସେଟା ଠିକ୍ ଅଛି। ପ୍ରିନ୍ସିପାଲ ଏମ୍ପ୍ଲୟର, ଆପଣ CDMO principal employer ସେ ଦେବେ। ଠିକ୍ ଅଛି, ଆମେ ଏଗ୍ରି ଅଛୁ, କିନ୍ତୁ ଏଟା ଯଦି ସେ ଲୋକ୍ ଯଦି ନାଇଁ ଦେଲେ, ତ ଇତାର ଦାୟୀ କିଏ ରହେବା? ପଇସା ନାଇଁ ଦେଲେ ଆଇନ ଅନୁଯାୟୀ କେସ୍ ହେବା ତାଙ୍କର ନାଁରେ। ଆଉ ଆମର ଦରମାଟା ସାର୍, 22 ନୁ 29 ତାରିଖ ଭିତରେ ଦରମା ପଡୁଛେ। ମାନେ ଜୁଲାଇର ପଡୁଛେ, ଅଗଷ୍ଟ 23 ତାରିଖ, 27 ତାରିଖ ପଡୁଛେ ଆଜ୍ଞା। ଆପଣ ଇ ଜିନିଷ କେବେ ଆମକୁ ଆପଣ ଲେଖିକି ନାଇଁ ଦେବା, କେବେ ଏବେ ଦେଇଛନ୍। ସେଟା ତ ଆପଣ ସର୍ଟ ଆଉଟ୍ ହେଲା। ହେଲା, ଆପଣ ଲେଖିକିରି ଦଉନ୍, ଆପଣ ଲେଖିକିରି ଦଉନ୍।